ଯେ ଇ ପ୍ଲସ୍ ପ୍ଲସ୍ ତ ପ୍ଲସ୍ ହେସି ବୁଝଲୁ, ମାଇନସ୍ ମାଇନସ୍ ବି ପ୍ଲସ୍ ହେସି, ପ୍ଲସ୍ ମାଇନସ୍ ମାଇନସ୍ ହେସି, ମାଇନସ୍ ପ୍ଲସ୍ ବି ମାଇନସ୍, କେଁ ଯେ ଇଟା ହେସି? ଆମେ ତ ଘୁସି ଦେଇଛୁ ନା ଯେ ପ୍ଲସ୍ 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 ହେସି, ଆମକେ ଦିଦି କହିଛନ୍ ପ୍ଲସ୍ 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 ହେସି, ମାଇନସ୍ ମାଇନସ୍ ପ୍ଲସ୍ ହେସି, ପ୍ଲସ୍ ମାଇନସ୍ ମାଇନସ୍ ହେସି, ଆର୍ ମାଇନସ୍ ପ୍ଲସ୍ ମାଇନସ୍ ହେସି ବୋଲିକରି ଆମେ ଜାନିଛୁ। ଯେ କେଁ ଯେ ଏନ୍ତି ହେସି ଜାନିଛ କି ନି? ଜାନିଛ? ଜାନିଛ? ମୁଇଁ ଜାନି, କହି ଦଉଛେ କେଁ ଯେ ଏନ୍ତି ହେସି। ହେଁ? ବନ୍ଧନୀ ଥିଲେ। ସବୁରେ ଯୋଗ କର, ବିୟୋଗ କର, ଗୁଣନ କର, ହରଣ କର, ଯାହା ବି କର, plus plus plus, minus minus plus, plus minus minus, minus plus minus. କେଁ ଯେ ହେସି ଦେଖ, ଆମର ସଂଖ୍ୟା ରେଖା ଅଛେ, ଇଟା ହେଲା 0, ଇଆଡ଼େ +1, +2, +3, +4, ଡଟ୍, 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 ଡଟ୍ ବଢ଼ାମୁ। ଇଟା ଧନାତ୍ମକ, ହଁ କି ନି? ଧନାତ୍ମକ ପୂର୍ଣ୍ଣ ସଂଖ୍ୟା। ଆଉ ଇଟା କାଣା ରେ ରାହୁଲ? -1, -2, -3, -4, ଡଟ୍, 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 ଡଟ୍। ଇଟା କାଣା ଏ? ଋଣାତ୍ମକ ପୂର୍ଣ୍ଣ ସଂଖ୍ୟା। ସଂଖ୍ୟା ତ ଆମେ ଦର୍ଶେଇ ଜାନସୁଁ ନା କେଁ ଯେ? ସେଦିନ ବତେଇଥିଲି ନା, ଭଗ୍ନ ସଂଖ୍ୟା କେନ୍ତା ଦର୍ଶାସନ୍ ଯେ। ଆଜି ଜାନମା ଯେ ପ୍ଲସ୍ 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 ଗୁଣନ ପ୍ଲସ୍ ପ୍ଲସ୍ କେଁ ଯେ ହେସି ପହଲା ଜାନ। ହେଲା? କିମ୍ବା ଗୁଣନ ନି ହେଲେ ବି ଆମେ ଯୋଗ କଲେ, ବିୟୋଗ କଲେ, ଯାହା ବି ପ୍ଲସ୍ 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 ହେସି କି ନି? ତ ପ୍ଲସ୍ ର ଅର୍ଥ କାଣା ଏ? ପ୍ଲସ୍ ର ଅର୍ଥ ମିଶାବାଟା। ପ୍ଲସ୍ କେ ଓଡ଼ିଆ ଥି କେଁ ବୋଲସନ୍? ଯୋଗ। ଯୋଗ ବିଲେ ମିଶାବାଟା, ମିଶାଣ। ତ ଯୋଗ ଥି ଯଦି ଆମେ ମିଶାମୁ, ବେଲେ ମିଶାଲେ ଫେର୍ ପ୍ଲସ୍ ଏଖା ହେବା କି ନି? ବେଲେ ଇଆଡ଼େ ଅଛେ ଯୋଗ, ଇଆଡ଼େ ଅଛେ ଯୋଗ, ଇଥିରେ ଫେର୍ ଯୋଗ କରମୁ, ବେଲେ ଇଟା ଯୋଗ ଏଖା ହେବା କି ନି? ଯୋଗ ଏଖା ବଢ଼ବା, ହେଥିର୍ ଲାଗି ପ୍ଲସ୍ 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 ହେସି। ମାଇନସ୍ ମାଇନସ୍ କେନ୍ତା ପ୍ଲସ୍ ହେଲା? ଯେତେ କଟାଲେ କଟୁଥିଲେ ତ ଇବାଟେ ମାଇନସ୍ ଫେର୍ ବଢ଼ି ଯେତା ନା। ହେଁ? ଯେନ୍ତା ପ୍ଲସ୍ ରେ ପ୍ଲସ୍ କଲେ ବଢ଼ି ଚାଲିଛେ, ତାର ଅର୍ଥ ମାଇନସ୍ 3 କର୍ମା, ମାଇନସ୍ 2 ରୁ ମାଇନସ୍ 3 କର୍ମା, ବେଲେ ମାଇନସ୍ 2 ରୁ ମାଇନସ୍ 3, 1, 2, 3, ପ୍ଲସ୍ 1 ହେଲା। ବେଲେ ମାଇନସ୍ ନୁ ଯଦି ମାଇନସ୍ କରମୁ ବେଲେ ପ୍ଲସ୍ 1 ହେଲା କି ନି? ବେଲେ ପ୍ଲସ୍ ହେଲା। ବେଲେ ମାଇନସ୍ ନୁ ଯଦି ଆମେ କାଟମୁ ବେଲେ ପ୍ଲସ୍ ବାଟେ ହେବା କି ନି? ହେଥିଲାଗି ମାଇନସ୍ ମାଇନସ୍ ପ୍ଲସ୍ ହେଲା। ବୁଝଲ? ଆଉ ମାଇନସ୍ ପ୍ଲସ୍ ମାଇନସ୍ କେନ୍ତା ହେଲା? ପ୍ଲସ୍ ବେଲେ ମିଶାବାଟା, ମାଇନସ୍ ଥି ଫେର୍ ମିଶାମୁ ବେଲେ ଫେର୍ ମାଇନସ୍ ନି ହେବା କେଁ? ମାଇନସ୍ ଗୋଟେ ଜିନିଷ ଅଛେ ନା, ସେଟାକେ ଫେର୍ ମିଶେଇ ଦେମୁ ବେଲେ ଫେର୍ ମାଇନସ୍ ନି ହେବା? ଋଣାତ୍ମକ ନୁ ଫେର୍ ମିଶେଇ ଦେମୁ ବେଲେ ଫେର୍ ଋଣାତ୍ମକ ନି ହେବା କେଁ? ହେଥିର୍ଲାଗି ମାଇନସ୍ ପ୍ଲସ୍ ମାଇନସ୍। ଆଉ ପ୍ଲସ୍ ମାଇନସ୍, ଏବାଟେ ପ୍ଲସ୍ ଅଛେ, ଏବାଟେ ପ୍ଲସ୍ ଥିଲା କି ନି? +1, +2, +3, ଏବାଟେ -1 ଥିଲା କି ନି? ତ ଏବାଟେ ପ୍ଲସ୍ ଅଛେ, ପ୍ଲସ୍ ରୁ ମାଇନସ୍ କରମୁ, ପ୍ଲସ୍ ରୁ ମାଇନସ୍ ବେଲେ ମାଇନସ୍ ହେବା କି ନି? ବେଲେ ପ୍ଲସ୍ ମାଇନସ୍ ମାଇନସ୍ ହେଲା କି ନି? ବୁଝି ପାରଲ? ବେଲେ ଯେନ୍ ଆମେ ଘୁଷିକିନା କହୁଥିଲୁ ଯେ plus plus plus, minus minus plus, plus minus minus, minus plus minus, କେନ୍ଥି ଲାଗି ଯେ ଏଇଟା ଜାନଲ ଏବେ? ଜାନଲ କି? ପ୍ଲସ୍ ବେଲେ ହେଲା ମିତ୍ର, ମିତ୍ର ବେଲେ ଦୋସ୍ତ, ମିତ୍ର ନାହିଁ, ମିତ୍ର, ଦୋସ୍ତ, ପ୍ଲସ୍ ବେଲେ ଦୋସ୍ତ ହେଲା। ଆଉ ମାଇନସ୍ ବେଲେ ଶତ୍ରୁ। ହେଲା? ପ୍ଲସ୍ ବେଲେ ମିତ୍ର, ମାଇନସ୍ ବେଲେ ଶତ୍ରୁ। ହେଲା? ପ୍ଲସ୍ ପ୍ଲସ୍ ବେଲେ ସାଙ୍ଗର ସାଙ୍ଗ। ସାଙ୍ଗର ସାଙ୍ଗ କାଣା ହେସି? ସାଙ୍ଗ ହେସି। ସାଙ୍ଗର ସାଙ୍ଗ, ସାଙ୍ଗ। ଦୁଶମନର ଦୁଶମନ, ଦୁଶମନର ଦୁଶମନ ସାଙ୍ଗ ହେବା କି ନି? ଆମର ଗୋଟେ ଦୁଶମନ ଅଛେ, ତାର ଫେର ଦୁଶମନ ଅଛେ ବେଲେ ସେ ଆମର ସାଙ୍ଗେ ପାର୍ଟନର ହେମୁ ବେଲେ ସେ ଗୋଟେ ଲୋକ ଦୁଶମନ ହେବା କି ନି? ତ ଦୁଶମନର ଦୁଶମନ ସାଙ୍ଗ ହେଲା, ଦୁଶମନର ଦୁଶମନ ପାର୍ଟନର ହେଲା। ତାରପରେ କାଣା ଯେ ଦୋସ୍ତର ଶତ୍ରୁ। ମୋର ଗୋଟେ ଦୋସ୍ତ ଅଛେ, ହେଲା, ରାହୁଲର ଦୋସ୍ତ ହେଲା ପ୍ରମୋଦ। ତମେ ଦୁଇଟା ଦୋସ୍ତ, ସେ ପ୍ରମୋଦର ଶତ୍ରୁ ରାହୁଲର କାଣା ହେବା? ଶତ୍ରୁ ଏଖା ହେବା କି ନି? ବେଲେ ସାଙ୍ଗର ଦୁଶମନ, ଦୁଶମନ ହେବା କି ନି? ଆର୍ ଦୁଶମନ କେନ୍ ହେ? ମାଇନସ୍। ସାଙ୍ଗର ଦୁଶମନ, ଦୁଶମନ। ଆଉ ଦୁଶମନର ସାଙ୍ଗ, ଆମର ଗୋଟେ ଦୁଶମନ ଅଛେ, ସେ ଯଦି ଗୋଟେ ଲୋକ ସାଙ୍ଗେ ସାଙ୍ଗ ହଉଛେ ବେଲେ ତାର ସାଙ୍ଗେ ତମେ ସାଙ୍ଗ ହେବ କେଁ? ନାଇଁ ହୋ। ବେଲେ ଦୁଶମନର ସାଙ୍ଗ କାଣା ହେ? ଦୁଶମନ ହେ କି ନି? ସାଙ୍ଗର ସାଙ୍ଗ, ସାଙ୍ଗ। ଦୁଶମନର ଦୁଶମନ, ସାଙ୍ଗ। ସାଙ୍ଗର ଦୁଶମନ, ଦୁଶମନ। ଦୁଶମନର ସାଙ୍ଗ, ଦୁଶମନ। ଜାନଲ, ବୁଝିପାରଲ, ଇ ଲଜିକ ବୁଝିପାରଲ? ଜାନିପାରଲ କି ନି?